ଜୀବନ ରେଖା ଲୋଅର ସୁକତେଲ, ଡ୍ରିମ୍ ପ୍ରୋଜେକ୍ଟ ଲୋଅର ସୁକତେଲ। ତ ଲୋଅର ସୁକତେଲର ଇହାଦେ ଷ୍ଟାଟସ୍ କାଣା ରହିଛେ, କେବେ ଚାଷୀମାନେ ପାଏନ୍ ପାଏବେ, ହେ ସବୁ ଜାନବାର୍ ଲାଗି ଆମର୍ ସାଙ୍ଗେ ଇହାଦେ ସିସି ଅଛନ୍, ସୁରେନ୍ଦ୍ର ଭୋଇ ଆଜ୍ଞା ଅଛନ୍, ତାକର୍ ସାଙ୍ଗେ ଆଲୋଚନା କର୍ମା। ଆଜ୍ଞା, ଇ ଯେନ୍ ଲୋଅର ସୁକତେଲଟା ଗୁଟେ ଡ୍ରିମ୍ ପ୍ରୋଜେକ୍ଟ ଆଏ, ସମସ୍ତେ କହୁଛନ୍ ବଲାଙ୍ଗୀର ଜିଲ୍ଲାର ଜୀବନ ରେଖା ବୋଲିକିରି, ତାର୍ ଷ୍ଟାଟସ୍ କାଣା ଅଛେ ଇହାଦେ ଆଜ୍ଞା? ଆମର୍ ବର୍ତ୍ତମାନ ରିଜର୍ଭର ଇମ୍ପାଉଣ୍ଡିଂ ଲାଗି ଆମେ ପୁରା ରେଡି ହେଇକରି ବସିଛୁଁ। ଆଜି କ୍ରେନ୍ଟା ଆସୁଛେ, ଆଜି ସନ୍ଧ୍ୟା ସୁଦ୍ଧା ଏମର୍ଜେନ୍ସି ଗେଟ୍ ଦୁଇଟା ସ୍ଲୁଇସ୍ରେ ପଡ଼ିଯିବା। ତାପରେ ଡେବ୍ରିଜ୍ କ୍ଲିୟରେନ୍ସ ଚାଲିଛେ, ତାପରେ ସ୍ପିଲ୍ ଚ୍ୟାନେଲଟା ଯେତିକି ପଥର ପ୍ୟାକିଂ କାମ ମାନେ ବି ସବୁ କମ୍ପ୍ଲିଟ୍ ହେଇଗଲାନ। ଆମେ ବର୍ତ୍ତମାନ ପୁରା ପାଣି ଭରବାର୍ ଲାଗି ଇଥର ସମ୍ପୂର୍ଣ୍ଣ ପାଣି ଭର୍ତ୍ତି ହେବା, ଆମେ ପୁରା ରେଡି ହେଇକରି ବସିଛୁଁ। ବେଲେ ଆଜ୍ଞା, ଇଥର ପୁରା ପାଣି ରଖବେ କେଁ? ଆପଣ ଯେନ୍ ଟ୍ରାଏଲ୍ ବେସିସ୍ରେ ରଖା ହଉଥିଲା, ଇଥର ପୁରା ରଖାଯିବା ବନ୍ଧରେ ପାଣି? ଗଲା 2025ରେ ଆମେ ଟ୍ରାଏଲ୍ ରନ୍ ନେଇଥିଲୁ ଆଉ ସକ୍ସେସ୍ ହେଇଛୁଁ। ସୋନପୁର ଜିଲ୍ଲା ପର୍ଯ୍ୟନ୍ତ ପାଣି ପହଞ୍ଚି ଯାଇଥିଲା। ଆଉ ଏଇଥର 206 ସମ୍ପୂର୍ଣ୍ଣ ପାଣି ରଖମୁ। ଆଉ ପୁରା ରେଡି ହେଇକରି ବସିଛୁଁ। କେନାଲ 1 ଆଉ କେନାଲ 2 କାମ ବି ପୁରା 99.5% ସରିଯାଇଛି। ଆଜ୍ଞା, ଚାଷୀମାନେ ଟାକିକିରି ଅଛନ୍ ଯେ ସୁକ୍ତେଲର ପାଏନ୍ କେଭେ ପାଏବେ, ତ ପାଏନ୍ କେଭେ ପାଏବେ ବୋଲି ଭାବୁଛନ୍? ଇ ବର୍ଷ ସେପ୍ଟେମ୍ବରରେ ଆମେ କମିଶନ ହେଇଯିବା, ପକ୍କା ପାଣି ପାଇବେ। ଆଉ ଗୁଟେ ଜିନିଷ୍ ଆଜ୍ଞା, କିଛି ଯେନ୍ ଲୋଇସିଙ୍ଗା ଏରିଆର ଲୋକ ଦାବି କରୁଥିଲେ ଆମର ଆଡ଼େ ପାଏନ୍ ନାଇଁ ଲାଗବାର୍ ବୋଲି, ଆଉ ବି ବିଭିନ୍ନ ଆଡ଼େ ଯେନ୍ ଦାବି ମାନେ ହଉଥିଲା, ସେ ଉପରେ କିଛି ଷ୍ଟେପ୍ ନେଇଛନ୍ କେଁ ସରକାର? ଦେଖୁନ୍, ଆମର ତ ଟାର୍ଗେଟ ଅଛେ 40,000 ହେକ୍ଟର। 40,000 ହେକ୍ଟର ବୋଲେ ହଉଛେ ପାଖାପାଖି ଲାଖେ ଏକର। ଲୋଇସିଙ୍ଗା ବ୍ଲକ, ବଲାଙ୍ଗୀର ବ୍ଲକ, ସୋନପୁର ବ୍ଲକ, ତରଭା ବ୍ଲକ, ଇ ଏତ୍କି ଜାଗାରେ ଆମେ ପାଣି ଦେମୁ। ବାକି ଜିନିଷଟା ରହେଲା, ଯଦି ପାଣି ବଳେ, ସରକାର ଆଗାମୀ ଦିନରେ ଯଦି ଚିନ୍ତା କରବେ, ଅଧିକା ତାମାନେ ଆପଣଙ୍କ କମାଣ୍ଡ ଏରିଆ ବଢ଼େଇ ପାରନ୍। କିନ୍ତୁ ଆପଣଙ୍କର ବର୍ତ୍ତମାନ ଯାହା ଟାର୍ଗେଟ ଅଛେ, ଆଗ ସେତ୍କି ତ ପାଉଁ। ତାପରେ ଫେର୍ ପାନୀୟ ଜଳ ମାନେ ଅଛି, ପାନୀୟ ଜଳ ଆଉ ତାପରେ ଆପଣଙ୍କର ରିଜର୍ଭର ଅପରେସନ୍ ହେଇଗଲା ପରେ ଯଦି ଆମେ ଦେଖମା ଯେ ଯଦି ପାଣି ଅଗଲୁଛେ, ତାହେଲେ ଅନ୍ୟ ଆଡ଼କେ ଚିନ୍ତା କରାଯିବା। କିନ୍ତୁ ଆଉ ଗୁଟେ ଜିନିଷ୍ ଆଜ୍ଞା, ଯେନ୍ ବିସ୍ଥାପିତ ଆଉ କିଛି ବାକି ରହିଯାଇଛନ୍ ଗାଁ କ୍ଷତିପୂରଣ ପାଇବାର୍ ଲାଗି, କି କେତେଟା ଗାଁ ଆଉ ବାକି ଅଛେ ଗାଁ, କି ସମ୍ପୂର୍ଣ୍ଣ ହିସାବେ ବିସ୍ଥାପିତ ହେଇ ସାରିଲେନ? ଆମର୍ କୁମିଆପାଲିର ଖାଲି 84 ଫ୍ୟାମିଲିକୁ ବିସ୍ଥାପିତ ହେବାକେ ବାକି ଅଛେ। ସେମାନଙ୍କର ଲାଗି ଆମେ କପିଲ ବାହାଲରେ ଆମର୍ କଲୋନୀ ରେଡି ହେଇସାରିଛେ। ଆମେ ଆଶା କରୁଛୁଁ ଇ ବର୍ଷା ପୂର୍ବରୁ ସେଟାକୁ ବିସ୍ଥାପିତ କରିଦେମୁ। ଆମେ ପୁରା ରେଡି ହେଇକରି ଅଛୁଁ। ଆଉ ବାକି ରହେଲା ଯେ ଛିଟିଆ ମିଟିଆ ତାମାନେ ମଝିରେ ଅଛନ୍, ସେମାନଙ୍କର ସମାଧାନ ସବୁ ଯାକ ହେଇଯାଉଛେ। ଏଡ଼େ ବଡ଼ ଜିନିଷଟେ ଗୁଟେ ଯୁଡ଼େ ଥିବା ବି ତାମାନେ ମୁଇଁ ସେଟାକେ ଆମେ ପାରୁ ପର୍ଯ୍ୟନ୍ତ ଚେଷ୍ଟା କରୁଛୁଁ, ସବୁ ସମାଧାନ ହେଇଯିବା। ଆଉ ପବ୍ଲିକ ଆମକୁ ବହୁତ ସହଯୋଗ ଦଉଛନ୍, ପବ୍ଲିକକୁ ବହୁତ ଧନ୍ୟବାଦ। ଆମେ ଏଇଥର ସକ୍ସେସଫୁଲ ହେମୁ। ତ ଦେଖୁନ୍, ସିସି କହୁଛନ୍ ଇଥର ଆମେ ସକ୍ସେସଫୁଲ ହେମୁ। ତ ଚାଷୀମାନଙ୍କର ଲାଗି ଗୁଟେ ଖୁସି ଖବର ଯେ ଇଥର ବନ୍ଧରେ ପାଏନ୍ ରହେବା ଆର୍ ସେପ୍ଟେମ୍ବର ତକ୍ ଚାଷୀମାନେ ପାଏନ୍ ପାଏବେ। ତ ବଲାଙ୍ଗୀର ଯେହେତୁ ଗୁଟେ ମରୁଡ଼ି ଅଞ୍ଚଳ ଆଏ, ଇନ ବର୍ଷା ପାଏନ୍ ଉପରେ ନିର୍ଭର କରସନ୍, ସେ ଏରିଆରେ ଇହାଦେ ଲୋଅର ସୁକ୍ତେଲର ପାଏନ୍ ଲାଗ୍ବା, ଚାଷୀମାନେ ଚାଷ୍ କରବେ। ଆଗକେ ଦେଖବାର୍ କଥା ଯେ କେତେ ସକ୍ସେସ୍ ହଉଛେ ସୁକ୍ତେଲ ପ୍ରୋଜେକ୍ଟ। ବଲାଙ୍ଗୀରନୁ କ୍ୟାମେରା ପର୍ସନ ପ୍ରତାପଙ୍କର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି, ଫିଦିନ।